ງການໄທຈິ້ວນົກກະທາແຈ໋ວ ຕໍ່ຍອດຄວາມຮູ້ສູ່ຊຸມຊົນ ດ້ວຍການປະຕິບັດທາງການກະເສດທີ່ດີສຳລັບຟາມນົກກະທາ ມກສ 69062549 ພາຍໃຕ້ໂຄງການດຳເນີນງານ ໂຄງການສ້າງເຄືອຂ່າຍອາຫານປອດໄພ ຈາກກະເສດຕະກອນລຸ້ນໃໝ່ສູ່ຊຸມຊົນ ປີ ພ.ສ. 2568. ຂັ້ນຕອນແລກ ເຂົ້າພົບປະສຸສັດອຳເພີພັດທະນານິຄົມ ເພື່ອປຶກສາການລ້ຽງນົກກະທາຕາມແນວທາງ GAP. ຂັ້ນຕອນທີສອງ ພວກເຮົາເຂົ້າສຶກສາດູງານອະເນກຟາມນົກກະທາຈັງຫວັດອ່າງທອງ, ສຶກສາການລ້ຽງນົກກະທາ ແລະ ການຈັດການຟາມນົກກະທາ ແລະ ນຳມາຕໍ່ຍອດ ແລະ ປະຕິບັດໂຄງການ, ຕຽມໂຮງເຮືອນ ແລະ ອຸປະກອນ ແລະ ທຳການພົ່ນນ້ຳຢາຂ້າເຊື້ອເພື່ອຮັບນົກກະທາເຂົ້າລ້ຽງ, ຕິດຕໍ່ປະສານງານກັບເທດສະບານເພື່ອທຳໃບອະນຸຍາດ ອພ.2 ແລະ ຍື່ນຂໍຮັບຮອງອະນຸຍາດໃຫ້ລົງລ້ຽງກັບສຳນັກງານປະສຸສັດຈັງຫວັດລົບບຸລີ, ຮັບນົກກະທາເຂົ້າລ້ຽງໃນຟາມນົກກະທາ, ດຳເນີນການລ້ຽງ ໂດຍຊ່ວງເຊົ້າເຮົາຈະໃຫ້ອາຫານ 7 ໂມງເຊົ້າເຖິງ 8 ໂມງເຊົ້າ ແລະ ຊ່ວງເຢັນເຮົາຈະໃຫ້ 4 ໂມງເຢັນເຖິງ 5 ໂມງເຢັນ ແລະ ຕວດສອບຄຸນນະພາບນ້ຳທີ່ໃຫ້ນົກກະທາ. ມີການເກັບໄຂ່ນົກກະທາທຸກວັນ ຊ່ວງເວລາ 4 ໂມງເຢັນ, ເກັບໄຂ່ນົກກະທາໃນພາຊະນະທີ່ສະອາດ ແລະ ເໝາະສົມ ແລະ ມີການຈົດບັນທຶກຂໍ້ມູນນ້ຳໜັກໄຂ່. ໃນການດຳເນີນໂຄງການຢູ່ໃນຄວາມດູແລຂອງສັດຕະວະແພດຈາກກົມປະສຸສັດ. ມີການເຜີຍແຜ່ຄວາມຮູ້ດ້ວຍການປະຕິບັດທາງການກະເສດທີ່ດີສຳລັບຟາມນົກກະທາ ກັບນັກຮຽນນັກສຶກສາ, ບຸກຄະລາກອນພາຍໃນວິທະຍາໄລ, ກັບບຸກຄົນພາຍນອກ ແລະ ຜູ້ສົນໃຈ ແລະ ມີການຖ່າຍທອດຄວາມຮູ້ສູ່ຊຸມຊົນ. ມີການຫາຕະຫຼາດຮອງຮັບ ແລະ ຈຳໜ່າຍພາຍໃນວິທະຍາໄລ ແລະ ຊຸມຊົນໃກ້ຄຽງ. ມີການປະຊາສຳພັນການຕະຫຼາດ. ໂຄງການນີ້ສະໜັບສະໜູນໂດຍສຳນັກງານມາດຕະຖານສິນຄ້າກະເສດ ແລະ ອາຫານແຫ່ງຊາດ ມກອຊ, ສຳນັກງານປະສຸສັດອຳເພີພັດທະນານິຄົມ ແລະ ວິທະຍາໄລກະເສດ ແລະ ເທັກໂນໂລຢີລົບບຸລີ.